ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ ບໍ່ວ່າຈະເປັນ FC ເກົ່າ FC ໃໝ່ເນາະຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງທາງຊ່ອງຂອງເຈຕາພາລວຍເນາະຄ່ະ. ກາບຂອບພະຄຸນຫຼາຍໆ. ມື້ນີ້ເຈຕາກໍຈະວາງແນວທາງຂອງລາວພັດທະນາຄ່ະ ລາວພັດທະນາ ປະຫວັດຂອງຊຽນໜຸ່ມຄ່ະ ເຫັນຢູ່ນີ້ ປະຫວັດຂອງຊຽນໜຸ່ມ ວັນທີ 3 ທີ່ຜ່ານມາ 226 ຄ່ະ ບົນສາມຕົວ 12 ລ່າງ ຂອງຊຽນໜຸ່ມໄມ່ເດີນເນາະຄ່ະ. ກາບຂໍໂທດຂໍອະໄພ FC ແທນຊຽນໜຸ່ມເນາະຄ່ະ ກາບຂໍອະໄພຫຼາຍໆ ຂອງເພິ່ນບໍ່ເດີນ ບໍ່ເຂົ້າ ສອງຕົວໄມ່ມາເນາະຄ່ະ ໜຶ່ງຕົວໄມ່ເດີນເນາະ ບໍ່ເປັນຫຍັງຄ່ະ ເຈຕາໃຫ້ກຳລັງໃຈຄືເກົ່າ. ກາບຂອບບຸນຂອບຄຸນຊຽນໜຸ່ມຄ່ະ ທີ່ໃຫ້ແນວທາງມາວາງທາງຊ່ອງ ກາບຂອບພະຄຸນຫຼາຍໆ. ເລກທຸກຕົວເອົາມາວາງເພື່ອເປັນແນວທາງຄ່ະ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງ ຮັບຊົມຮັບຟັງເປັນພຽງແນວທາງເນາະຄ່ະ. ຊຽນໜຸ່ມຄ່ະ ລາວພັດທະນາ ວັນທີ 5 ເປັນມື້ນີ້ເນາະຄ່ະ 2 ທຸ່ມເຄິ່ງ ເປັນວັນພຸດມື້ນີ້ ລາວພັດທະນາອອກ ເຮົາມາລຸ້ນກັນຕໍ່ໄປໃໝ່ຄ່ະ ເປັນມື້ໃໝ່ແລ້ວ ໄປຕໍ່ກັບຊຽນໜຸ່ມເນາະຄ່ະ. ວິ່ງຮູດຄ່ະ ຊຽນໜຸ່ມໃຫ້ມາ 7 ກັບ 8 ສອງໂຕຄ່ະ ສີ່ຫາງ 78 80 70 89 ຄ່ະ ເບິ້ນ 77 88 ສອງໂຕຄ່ະ ສາມຫາງ 787 789 780 ຄ່ະ. ວິ່ງຮູດເພິ່ນເດັ່ນ 7 ຄ່ະ ລອງ 8 ເດັ່ນ 7 ຕົວດຽວເນາະຄ່ະ ທີ່ເພິ່ນວົງກົມໃຫ້ 78 70 ຄ່ະ ສອງຕົວເນັ້ນສອງຫາງເນາະຄ່ະ ສາມຕົວເນັ້ນສອງຫາງຄ່ະ 787 789 ຊຽນໜຸ່ມໃຫ້ສາມໂຕສອງຫາງເດີຄ່ະ. ເອົາ ພິຈາລະນາ ໃຜຈະໄປຕໍ່ກັບຊຽນໜຸ່ມ ຕຽມແຄປໜ້າຈໍຄ່ະ. ລາວພັດທະນາມື້ແລງ ໄປລຸ້ນກັນໃໝ່ເນາະ ຊຽນໜຸ່ມຄົນຮູບຫຼໍ່ ເດີນເດີຊຽນໜຸ່ມມື້ແລງ ຈັບຄູ່ມາເດີຊຽນໜຸ່ມ. FC ຂອງຊຽນໜຸ່ມ ຕຽມແຄປໜ້າຈໍໄວ້ໄປຕໍ່ກັບເພິ່ນເນາະຄ່ະ ມື້ແລງ ລາວພັດທະນາ ໄປຕໍ່ຄ່ະ ຊຽນໜຸ່ມໄປແລ້ວ ເລກລັອກຈິກມາຄ່ະ ວັນທີ 3 ເລກລັອກຈິກ ກາບຂໍໂທດຂໍອະໄພແທນເລກລັອກຈິກເນາະຄ່ະ ປະຫວັດຂອງເພິ່ນບໍ່ເດີນ 226 ບົນ 12 ລ່າງ ບໍ່ມາບໍ່ເດີນ ກາບຂໍໂທດຂໍອະໄພ FC ແທນ ສາວນ້ອຍໜ້າມົນຄົນຂະຫຍັນ ສາວນ້ອຍໜ້າມົນຄົນໜ້າຮັກເນາະຄ່ະ ຂໍໂທດຂໍອະໄພແທນເພິ່ນຫຼາຍໆ ບໍ່ເປັນຫຍັງຄ່ະ ເປັນພຽງແນວທາງ ມີເຂົ້າມີຫຼຸດເປັນເລື່ອງທຳມະດາເນາະຄ່ະພີ່ນ້ອງ. ມາໄປຕໍ່ໄປໃໝ່ ກາບຂອບບຸນຂອບຄຸນເລກລັອກຈິກຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາເນາະ ເຈຕາເປັນກຳລັງແຮງໃຈໃຫ້ຄືເກົ່າຄ່ະ ເປັນກຳລັງໃຈໃຫ້ກັນເໝືອນເດີມ. ວິ່ງຮູດຂອງລັອກຈິກມາຕາມໃໝ່ ໄປຕໍ່ຄ່ະ ມື້ນີ້ໄປຕໍ່ກັບເລກລັອກຈິກ ວິ່ງຮູດເພິ່ນໃຫ້ມາ 6 ຄ່ະ 6 ຕົວດຽວ ວິ່ງເພິ່ນ ສອງໂຕຄ່ະ ສີ່ຫາງ 67 69 60 61 ສາມໂຕສອງຫາງຄ່ະ ສອງຫາງ 867 667 ຄ່ະ. ສອງໂຕລັອກຈິກເນັ້ນສອງຫາງຄ່ະ 67 ກັບ 61 ສາມຕົວສອງຫາງເນັ້ນທໍ່ກັນ ທໍ່ກັນຄ່ະ 867 667. ມາຕາມຕໍ່ກະແຄປໜ້າຈໍຄ່ະ ກັບເລກລັອກຈິກເນາະ ແຄປໜ້າຈໍໄວ້ ໄປມື້ແລງ 2 ທຸ່ມເຄິ່ງ ລາວພັດທະນາ FC ເລກລັອກຈິກ ໄປຕໍ່ຕາມກັນ FC ເພິ່ນຫຼາຍຄ່ະ ລົ້ນຫຼາມ ເພິ່ນເປັນຊ່ອງໃຫຍ່ແລ້ວເນາະ ລັອກຈິກ. ເອົາ ມາໄປຕໍ່ຄ່ະ ເປັນຂອງໃຜ ຊຽນຈິລະຄ່ະ ຊຽນຈິລະ ວັນທີ 3 ທີ່ຜ່ານມາເນາະຄ່ະ ລາວພັດທະນາວັນທີ 3 ລາວພັດທະນາສາມໂຕອອກ 226 ຄ່ະ ບົນ 12 ລ່າງ ຂອງເພິ່ນເຂົ້າໄປ 6 ຢູ່ເນາະຄ່ະ ວິ່ງຮູດໂຕດຽວກໍເຂົ້າໄປ 6 ໂຕດຽວ. ອ້າວ FC ຊຽນຈິລະວ່າຈັ່ງໃດຄະ? ມີໃຜວິ່ງໃຜຮູດນຳເພິ່ນບໍ່? ຊຽນຈິລະ ມີໃຜຕາມເພິ່ນບໍ່ຄະ? ໂຕດຽວກໍເຂົ້າໄປແລ້ວເນາະພີ່ນ້ອງ ສອງຕົວມາໜຶ່ງຕົວ ບໍ່ຫຼຸດດອກເນາະ ຍັງເດີນຍັງວິ່ງຢູ່ເນາະຄະ ຊຽນຈິລະ. FC ເພິ່ນເປັນຈັ່ງໃດ? ຖ້າມີສາຍວິ່ງສາຍຮູດຕາມເພິ່ນກະຊິໄດ້ໂຊກໝານຢູ່ເດ້ເນາະ ຄັນມີໃຜຕາມຫວາ ວິ່ງຮູດ ເດັ່ນມາຕົວດຽວເພິ່ນກະເຂົ້າເລີຍ ຂອງຊຽນຈິລະ. ເຮົາມາຕາມຕໍ່ໄປໃໝ່ ມື້ນີ້ມາໄປໃໝ່ກັບຊຽນຈິລະຄະ ວັນທີ 5 ເປັນວັນພຸດເນາະຄະ 2 ທຸ່ມເຄິ່ງມາໄປຕໍ່ກັບຊຽນຈິລະເນາະຄະ. ກາບຂອບບຸນຂອບຄຸນຊຽນຈິລະຫຼາຍໆເດີຄະ ທີ່ໃຫ້ແນວທາງມາວາງທາງຊ່ອງເນາະ. ກາບຂອບພະຄຸນເປັນຢ່າງສູງຄະ. ວິ່ງຮູດວັນທີ 5 ນີ້ເພິ່ນໃຫ້ມາ 5 ເດີຄະ. ຈັບຕາມອງ FC ສາຍວິ່ງສາຍຮູດ ຊຽນຈິລະ. ສອງໂຕຄະ ສີ່ຫາງ 54 57 58 51 ຄະ ເບິ້ນ 55. ສາມຕົວສອງຫາງ 454 857 ເນັ້ນ 54 ກັບ 57 ສອງຫາງຄະ ຊຽນຈິລະເນັ້ນໃຫ້. ສາມໂຕເພິ່ນໃຫ້ຫາງດຽວຄະ 454 454. ເອົາແຄປໜ້າຈໍຄະ ໃຜຈະໄປຕໍ່ກັບຊຽນຈິລະ ມື້ແລງລາວພັດທະນາ ແຄປໜ້າຈໍ ໃຜຈະໄປຕໍ່ກັບເພິ່ນ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄະ. ເປັນພຽງແນວທາງເນາະພີ່ນ້ອງ ມີເຂົ້າມີຫຼຸດເນາະ ຫຼຸດໄປກໍກາບຂໍໂທດຂໍອະໄພແທນເພິ່ນເນາະຄະ ແທນຊຽນຈິລະ ຂໍອະໄພ FC ເນາະຄະ. ມາໄປຕໍ່ ໄປຕໍ່ເປັນຂອງໃຜ? ຊຽນຊຸມຄະ ຂອງຊຽນຊຸມພີ່ນ້ອງ ວັນທີ 3 ທີ່ຜ່ານມາເຂົ້າໄປ 6 ຢູ່ຄະ ສອງຕົວມາໜຶ່ງຕົວເນາະຄະ ຊຽນຊຸມ 226 ສາມຕົວບົນ 12 ລ່າງ ເພິ່ນເຂົ້າໄປ 6 ຄະ ເຂົ້າໄປ 6 ໂຕໜຶ່ງຢູ່ ສອງຕົວມາໜຶ່ງຕົວ. ເບິ່ງປະຫວັດສອງງວດ 31 ຫຼຸດໄປ ໄມ່ເປັນໄລ ເກົ່າໄປໃໝ່ມາເນາະຄະ ເກົ່າໄປໃໝ່ມາ. ກາບຂອບບຸນຂອບຄຸນຊຽນຊຸມຫຼາຍໆຄະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ. ບໍ່ໄດ້ ບໍ່ວ່າຈະເປັນ FC ເກົ່າ FC ໃໝ່ເນາະຄະ ທີ່ເຂົ້າມາຮັບຊົມຮັບຟັງທາງຊ່ອງຂອງເຈຕາ ມາຄອມເມັນໃຫ້ກຳລັງແຮງໃຈຫຼາຍໆ. ກາບຂອບພະຄຸນເປັນຢ່າງສູງຄະ. ວິ່ງຮູດຊຽນຊຸມຄະ ວັນທີ 5 ນີ້ມື້ແລງ ວິ່ງຮູດຊຽນຊຸມໃຫ້ 5 ກັບ 6 ຄະ 5 ກັບ 6. ສອງໂຕສີ່ຫາງຄະ 65 85 86 76 ເບິ້ນ 55 66 ຄະ. ສາມໂຕສາມຫາງ 256 285 568. ວິ່ງຮູດ 5 ຄະ ເດັ່ນ ລອງ 6 ເດັ່ນຕົວດຽວເນາະຄະ ເພິ່ນວົງກົມໃຫ້ຊຽນຊຸມ 65 85 ສອງຫາງຄະ ເພິ່ນເນັ້ນໃຫ້. ສາມຕົວສອງຫາງຄະ 256 285 ເນັ້ນສອງຫາງສາມໂຕ. ໃຜຈະໄປຕໍ່ກັບຊຽນຊຸມຄະ ແຄປໜ້າຈໍ ເອົາໄວ້ລຸ້ນມື້ແລງ ຊຽນຊຸມເນາະຄະ. ກາບຂອບບຸນຂອບຄຸນຊຽນຊຸມຄະ ທີ່ໃຫ້ແນວທາງມາວາງທາງຊ່ອງ ກາບຂອບພະຄຸນຫຼາຍໆ. ໃຜຈະໄປຕໍ່ກະແຄປໜ້າຈໍເນາະ ຮັບຊົມຮັບຟັງເປັນພຽງແນວທາງຄະພີ່ນ້ອງ. ເລກທຸກຕົວເອົາມາວາງເພື່ອເປັນແນວທາງເນາະ. ຫຼຸດໄປກໍຂໍອະໄພ FC ເຂົ້າມາທາງຊ່ອງຂອງເຈຕາ ມາເປັນກຳລັງແຮງໃຈ. ຄລິບນີ້ກໍຂໍໃຫ້ພີ່ນ້ອງໂຊກດີຄະ ມື້ແລງກັບລາວພັດທະນາ. ມື້ນີ້ກໍຂໍໃຫ້ມີຄວາມສຸກຄະ ຂໍໃຫ້ມີຄວາມສຸກ ຂໍໃຫ້ສຸຂະພາບແຂງແຮງກັນທຸກຄົນ. ເດີນທາງໄປໃສກໍຂໍໃຫ້ປອດໄພຄະ ເດີນທາງໄປກໍຂໍໃຫ້ມີໂຊກ ກັບມາກໍຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄະ. ຄລິບນີ້ກໍສະຫວັດດີຄະ.